ມາເນີເຈົ້າ ເມນູໂປດ ປະໂຫຍດເຍີະ ເຫັນແຫຼະ ປາສົ້ມເຈົ້າ ປາສົ້ມ ປາຂາວຊອຍ ສັ່ງມາເຈົ້າ ບໍ່ໄດ້ທຳເອງ ສັ່ງມາຈາກໃນເພຈເຈົ້າ ສັ່ງມາສອງຢ່າງ ກັບປາສົ້ມກັບສົ້ມໄຂ່ປາເຈົ້າ ສົ້ມໄຂ່ປາກິນໄປແລ້ວ ປາສົ້ມກຳລັງຫາເປັນເຈົ້າ ພໍມາກິນວັນນີ້ກະສົ້ມຈັບພໍດີເລີຍເຈົ້າ ປາສົ້ມເນື້ອແຂນໆ ປາສົ້ມເຈົ້ານີ້ເພິ່ນທຳເຖິງເຄື່ອງດີເຈົ້າ ກະທົງກະທຽມຫຍັງເພິ່ນກະໃສ່ເຍີະ ຈັບເກືອຈັບກະທຽມດີເຈົ້າ ສັ່ງມາຫຼາຍຄັ້ງໃນເພຈເຈົ້າເນີ້ຍ ກະຕິດໃຈເຈົ້າ ປາສົ້ມນີ້ເພິ່ນທຳມາໃໝ່ໆເນີເຈົ້າ ມາເຖິງວັນແລກ ພໍສັ່ງໂລກຸງເທບ ຂອງຈະເຖິງເລັວ ຍັງບໍ່ເປັນເຈົ້າ ເຮົາຕ້ອງເອົາໄວ້ຕັງນອກປະມານ 2-3 ຄືນນະເຈົ້າ ເຖິງຈະເປັນ ແຕ່ໄຂ່ປາທີ່ສັ່ງມານະເຈົ້າ ມາເຖິງນີ້ສົ້ມຈັບພໍດີເລີຍ ກະເລີຍໄດ້ກິນໄຂ່ປາກ່ອນ ປາສົ້ມນີ້ກະຫິ້ວມາຈາກກຸງເທບເຈົ້າ ເອົາມາກິນສີລາຊາ ປາສົ້ມ ສົ້ມຈັດລອດ ສົ້ມກຳລັງດີ ກິນກັບເຂົ້າໜຽວຮ້ອນໆ ຄືດີຂະໜາດເຈົ້າ ກິນກັບລູກໂດດເດີເຈົ້າເດີ ພິກຂີ້ໜູສວນຕັ້ງຂຶ້ນດັງງາດໆເລີຍເຈົ້າ ປາສົ້ມພໍມັນເປັນແລ້ວເນາະ ນ້ຳມັນຕຶງຂາວໂຈະໂພະເວີຍເຈົ້າ ອຸ້ຍ ເປີດກະປຸກອອກມານີ້ຫອມຫວຍໆ ວັນນີ້ກະເອົາອອກມາກິນສອງຕົວເຈົ້າ ເພາະມີໝົກໜໍ່ໄມ້ເດ ມັນຈະບໍ່ໝົດເຈົ້າ ກິນອັນນັ້ນໜ້ອຍ ອັນນີ້ໜ້ອຍ ມັນກະຈະເຫຼືອທັງສອງນະເຈົ້າ ກະເລີຍເອົາອອກມາສອງຕົວ ຢູ່ໃນກະປຸກແຮມ ເປັນກະປຸກນະເຈົ້າ ເຮົາຈະເອົາໄວ້ກິນອາທິດໜ້າ ຊອບກິນປາສົ້ມເຈົ້າ ຖ້າເປັນປາສົ້ມບ້ານເຮົາກະປາສົ້ມພະເຍົາອີເນາະ ມັກກິນ ບາງທີກະບໍ່ກິນກັບເຂົ້ານະເຈົ້າ ນັ່ງກິນບໍ່ໄດ້ ບໍ່ໄດ້ເນີ້ຍ ກະຄົນມັນມັກນະເນາະ ນັ່ງກິນກັບກະທຽມ ກະທຽມໄທເຮົາເມັດນ້ອຍໆນະເຈົ້າ ກັບພິກສົດເນີ້ຍ ລຳດີ ກິນປາສົ້ມກະຕ້ອງໃຈເຢັນໆນະເຈົ້າ ເພາະມັນມີກ້າງ ແຕ່ກ້າງມັນໜິ້ມນະເຈົ້າ ຖ້າມັນເປັນແລ້ວກ້າງໜິ້ມ ແຕ່ເຮົາກະຈະໄປກິນສະຫງົບສະຫວາບນະເຈົ້າ ຄ່ອຍໆໃຊ້ກິນ ມັນກະລຳ ມັນກະເພີນດີເນາະ ປາສົ້ມນີ້ກິນກັບເຂົ້າກະລຳ ເປັນກັບແກ້ມກະຕຶງຄຶນະເຈົ້າ ແຕ່ວັນນີ້ເຮົາກະຈະກິນເປັນກັບເຂົ້າເຈົ້າ ລອບຕໍ່ໄປອາດຈະເປັນກັບແກ້ມອີກເນາະເຈົ້າເນາະ ຖ້າເປັນປາສົ້ມທາງເໜືອ ຈະເປັນປາສົ້ມທາງພະເຍົາເນາະ ທີ່ຈະລຳໆອີກນະເຈົ້າ ແຕ່ຖ້າເປັນພາກອີສົງອີສານນີ້ ຕາມໃນເພຈເຈົ້າ ເພິ່ນກະຈະມີເນາະ ແລ້ວແຕ່ເຮົາຈະເລືອກ ແຕ່ເພຈນີ້ສັ່ງມາລອບທີສາມ ແຕ່ຈິງໆແລ້ວຢາກກິນປາສົ້ມທີ່ເປັນຫາງແດງໆນັ້ນນະເຈົ້າ ແຕ່ບໍ່ຄ່ອຍຕັນເພິ່ນເຈົ້າ ສ່ວນມາກຈະເຫຼືອເນີ້ຍ ປາຂາວ ປາຊອຍເນີ້ຍເຈົ້າ ກະລຳດີເໝືອນກັນ ແຕ່ຢາກລອງປາຫາງແດງອີແນ່ ຊອບດູຄລິບເວລາເພິ່ນກິນເນີ້ຍ ມັນເປັນຕາລຳຕາແຊບດີຂະໜາດເຈົ້າ ກະເລີຍນີ້ແຫຼະເປັນແຮງບັນດານໃຈໃຫ້ຕົວເກົ່ານະມານັ່ງກິນ ເພາະຊອບດູຄລິບກິນ ບາງຄລິບບາງຄົນເນາະ ເພິ່ນກະກິນທັງຕົວເຈົ້າ ກິນທັງກ້າງ ເພິ່ນກັດເອົານະເຈົ້າ ແຕ່ເຮົາກິນຈັ່ງນັ້ນບໍ່ໄດ້ເຈົ້າ ມັນເປັນຕາຢ້ານ ເຮົາກະຈະກິນສະໄຕໃນແບບຂອງເຮົານະເຈົ້າ ຊີວິດຈິງເຮົາກິນຈັ່ງໃດກະກິນແບບນັ້ນລະເຈົ້າ ແຊບ.